ଲେଖେ କେନ୍ତା କରି ହେନ୍ତା ହଉଛୁ? ଏନ୍ତା କରିକିନା, ଏନ୍ତା କରତ ବୋଲେ କୁକୁର ଲେଖେ ଲାଗତ କକା, କୁକୁର ଲେଖେ। ତତେ ମା ନାଇଁ ଠକବ, ଟେନସନ୍ ନାଇଁ ହେବ କକା, ସତ୍ କଥାଟେ କହିଲି। କହ କକା, କହ, କାଣା ନେଇ କରାଇ? ଭୋଡକା ଆନମି କି ଆଉ କି ଆନମି? ହଏ ରେ ମୋର୍ ଟିକିଆ, ପିଲା ତତେ ପାନି ମାଗୁଛେ ପିଇବାକେ, ପାନି, ପାନି, ବୁଝଲୁ? ପାନି ନିଅ, ପିଅ, ନିଅ, ନିଅ। ମନେ କାଏଁ କମି ଅଛେ କକା, କାଏଁ କମି ଅଛେ ଯେ ମୋକେ ଟୁକେଲ୍ ନାଇଁ ଦିଏ ବୋଲୁଛେ? ହେଁ, କାଏଁ କମି ଅଛେ ଯେ ମୋକେ ନାଇଁ ଦିଏ ବୋଲୁଛେ? ଶଲା ନାଇଁ ଦେଲା ବୋଇଲେ ଘୁଷୁରା ମୁଆଁକେ କେନ୍ତା କରମି ଜାନିଛ ତ? କୁକୁଡ଼ା ଟଟିକେ ଯେନ୍ତା ମୁର୍ କୁଟି ଦେସନ୍ ଯେ, ହେନ୍ତା ଶଲାକେ ମୁର୍ କୁଟି ଦେମି ମୁଇଁ ବି। ଟେନସନ୍ କରୁଛେ ମତେ ଘୁଷୁରା ମୁଆଁ। ନାଇଁ, ନାଇଁ, ନାଇଁ ବେ, ମୁଁ ମୋ ଝିଅକୁ ଦେବି ନାହିଁ। ଆରେ ଭେଣେଇ ଭାଇ, ମୁଁ ମୋ ଝିଅକୁ ସଲମାନ ଖାନକୁ ଦେବି। କାଲି ରାତିରେ ମତେ ଫୋନ୍ କରି କହିଲା, "ସାର୍, ମୁଁ ତମ ଝିଅକୁ ବାହା ହେବି, ପ୍ଲିଜ୍ ତାକୁ ଆଉ କାହାକୁ ଦେବେ ନାହିଁ" କହିକି। ସେଥିପାଇଁ ମୁଁ ମୋ ଝିଅକୁ କାହାକୁ ଦେବି ନାହିଁ। ମିଷ୍ଟର ସଲମାନ ଖାନ ମୋ ଝିଅକୁ ବାହା ହେବ। ଯଦି ମୋର୍ ପୁତରାକେ ଟୁକେଲ୍ ନାଇଁ ଦେଲୁ ବୋଲେ ତୋର୍ ମୁଡ଼େ ଯେତେ ବାଲ୍ ଅଛେ ନାଇଁ କେଁ ବାଲ୍, ଗରମ ପାନି ରୁଖେଇ ଦେମି ଆର୍ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଝିକି ଦେମି। କୁକୁରାକେ ଯେନ୍ତା ଝିକି ଦେସନ୍ ପଏଣ୍ଟ ମାନେ, ହେନ୍ତା ତୋର୍ ମୁଡ଼ର୍ ବାଲ୍କେ ଝିକି ଦେମି, ଜାନିଛୁ ତ? ତୁଇ ମତେ ଜାନିଛୁ, ମତେ ଜାନିଛୁ କେଁ? ଟମାଟର ଦଲଲା ବୋଲେ ଦଲି ଦେମି, ବୁଝୁଛୁ କି ନାଇଁ? ବାଇଗଣ ପୁଡ଼ାଲା ବୋଲେ ପୁଡ଼େଇ ଦେମି ତତେ। ଟେନସନ୍ ନାଇଁ କରବୁ, ମୋର୍ ପୁତରାକେ ଟୁକେଲ୍ ଦେବୁ ତ ଦେବୁ, ନହେଲେ ଦେଖ ଆଲୁ ସିଝାଲା ଲେଖେ ସିଝାମି ତୋକେ ମୁଇଁ। ବୁଝିପାରୁଛୁ ତ? ହେଁ, ମୁଇଁ କାଣା କରିପାରମି? କଟକିଆ ଟୁକା, କଟକିଆ ଟୁକା, मैं झुकेगा नहीं। ଜଣ ଜଣକୁ काट डालेगा, ଘରେ ଘରେ ପଶି काट डालेगा। ମୁଁ ଏବେ ଘରକୁ ଯାଉଛି। କଟକିଆ ଟୁକା, मैं झुकेगा नहीं।